ବାଃ, 9 ବାଜିଗଲାନ। ଶୁଇଛେଁ ଯେ ଶୁଇଛେଁ ମୁଇଁ। ଗାଡ଼ି, ଗାଡ଼ି, ଗାଡ଼ି। ଏ ବୁଆ, ଲକଡାଉନରେ ରାସ୍ତାରେ କୁକୁର ପଟେ ବି ନାଇଁ ନା କି ମୁଇଁ ଶୁଇକରି ଉଠିଛେଁ ଯେ ମତେ ହେନ୍ତା ଲାଗୁଛେ। ଏ ଚାଲବୁ ରେ। ଚାଲି ଚାଲି ଚାଲୁଥିଲେ ତ ବିଶ୍ୱ ବ୍ରହ୍ମାଣ୍ଡ ବି ନି ସରେ। କହଲି ଦେଖୁନ୍। ଟହଲୁ, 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 ଟହଲୁ ନମ୍ବର କେନ୍କେ ଗଲା, କେନ୍କେ ଗଲା? ଆଦେ ଗାଁ ମୁସେ ରହିଛି ନମ୍ବର। ଫୋନ୍ ଲଗାଉଁ ରାନୀକେ। ହ୍ୟାଲୋ, କେନ୍ ଅଛୁ ଟହଲୁ? ଝୁରି ମାରୁଛୁ? ଇହାଦେ ତୁଇ କେନ ଝୁରି ମାରୁଛୁ ରେ ଲକଡାଉନ ଥି? ବକୁଆ ଝୁରି ମାନେ ବି ଲକଡାଉନରେ କାଦ ଭିତରକେ ସମି ଯାଇଛନ୍। ଇନକେ ଆ, ଯିମା ଆମେ ସେନକେ ଟିକେ। ହଏ, ହଏ, ଆ। ଆ ତ ତୁଇ ଆ, ଯିମା ଆମେ। ଝୁରି ତ ନି ଲାଗବାର୍ ବଏସ୍, କାର୍ ମୁହଁ ଦେଖିକରି ଇଛେ ମେତାର୍ ଲାଗୁଛେ। ମୋର୍ ମାଏଝି ଘରକେ ଗଲେ ତ ବୋ ମତେ ଖେଇଦେବା ଝୁରି ନି ପାଏଲେ। କାଣା କରମି ଭେଇୟାରୁ? ଫୋନ୍ କରସି ବୋ। ହ୍ୟାଲୋ। ହଁ। ମୁଇଁ ଇଟା ସେ ଦା ଘର ମୁଡ଼ାନ ଅଛେଁ ବୋ। ହଁ, ହଁ, ଗରି ଖେଲୁଛେଁ। ନାଇଁ ବୋ, ନି ନେଲେ ଝୁରି, ମୋର୍ ମାଏଝି ମତେ ଖେଇଦେବା ବୋ। ହଁ, ହଁ, ଠିକ୍ ଅଛେ, ଯଉଛେଁ, ଯଉଛେଁ। ମୁଇଁ ଝୁରି ନି ଖେଲେ କାଁ ହେବା ବୋ, ମୋର୍ ମାଏଝି ମତେ ଖେଲେ ଖାଏବା। ମୁଇଁ ତ ମଦ୍ ନି ହେଲେ ମୁଇଁ ମରି ଯାତି ନ ବୋ। ଆ ବଢ଼ିଆ, ଇଏ ବଟା ଇଏ ରାନ୍ଧମୁ ବୋ। ହଁ। ବସ୍, ବସ୍, ନେ ବସ୍, ବସ୍, ବସ୍। ଏତ୍କି ବେଲ୍ କାଁ କରୁଛୁ ବେ? ଏତ୍କି ବେଲ୍ ଟିକେ ଝୁରି ମାର। ଝୁରି ମାରୁଛୁ। ହଁ। ଏ ଜିନିଷଟା ଆନିଛେଁ। କାଣା ବୋ? ଆନିଛେଁ ତ। କାଣା ଦେଖାବୁ? ର, ଦେଖାମି କି? ଦେଖାବୁ। ଦେଖାମି ରେ, ର। ଦେଖାବୁ। ଦେଖାମି, ଦେଖାମି, ଦେଖାମି। ଦେଖାବୁ। ଦେଖାମି, ର। ଦେଖ ତ, କେନ୍ତା ହଉଛି? ଦେଖା। ର, ଦେଖାମି। କାଣା ପାଇଲୁ? ଆନିଛେଁ ଏଇଟା ତ। ଇଟା ଆଣିଛୁ କେଁ ତୁଇ? ଚାଲ୍, ଚାଲ୍, ତନେ ବସ୍, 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 ଭଲସେ ବସ୍, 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 ବସ୍। ଏଟା କାଣା ବୋ? ବୁଢ଼ା ନା ସେ MS ଟା, MS। MS? ମୁଇଁ ପିଇସି ବୋ। ଇଟା ହେତେ ନି ହେବାର୍ ଯେ। ଧର୍ ତ ଇଟା। ଦେ, ମତେ ଦେ। ଆଉ ମୁଇଁ ପିଇମି, ମତେ ଦେବୁ। ମୁଇଁ ପିଇମି, ଆଗକୁ ଦେବୁ। ଏ ବୁଆ, ପଇସା ଦିଆ ରେ। ଆରେ ବୁଆ। ପଇସା ଦିଆ ରେ, ତୁଇ କେନ୍ତା ପକେଇଦେଲୁ ବୋ? ପକେଇ କେନ୍ତା ରେ ଦେବୁ, ପିଇମି ବୋ। ହ୍ୟାଲୋ ରେ, ଦେ, ଦେ, ଅଧା ଦେ। ସବୁ ଦେଖ। ବାଃ, ମୋର୍ ଭାଗି ପିଇଦେଲା ରେ। ସବୁ ପିଇଦେଲା। এবো, କଡ଼ା ମାଲ୍ এবো। ପିଇବୋ, କଡ଼ା ମାଲ୍ ରେ, ଭାଇ ରେ। ଚାଖନା ପାଖନା କିଛି ନି ଆନି ବୋ। ଦେ ଟିକେ, ଦେ ଟିକେ। ସାରି ଦେଲୁ ବୋ। ସରିଗଲା ରେ। ସାରି ଦେଲୁ ବୋ। ମୁଇଁ ମଗାମି, ଚାଲ୍ ବୋ ଦାଦା। ମୁଇଁ ମଗାମି, ଚାଲ୍। ମଗାବୁ? ହଁ। ଦାଦା ମଗାମି ରେ। ମଗାମି, ଚାଲ୍ ବୋ। ମଗାବୁ ତ? ଚାଲ୍। ଚାଲ୍। ମଗାମି। ଚାଲ୍। ଚାଲ୍ ବୋ। ଚାଲ୍। ଚାଲ୍ ବୋ, ମଗାମି ପରେ ବୋ, କହେସି ବୋଲେ ମଗାସି। ଚାଲ୍ ବୋ ଦା। ଆରେ, ଲୁଙ୍ଗି ଖୁଲି ଗଲା। ଚାଲ୍। ମୁଇଁ ତ କହେସି ବୋ, ପ୍ୟାଣ୍ଟ ପିନ୍ଧବୁ କହେସି। ମାଏଝିର୍ ମାର୍ କେବେ ଖାଇଛୁ କାଏଁ ବୋ? ନିଶା ତ ଫାଟି ଗଲାନ, ହଏ ବୋ ଦଦା, ଆଉ ଟିକେ ତୁଇ ମଗାନ। ନିଶା ତ ଫାଟି ଗଲାନ, ହଏ ବୋ ଦଦା, ଆଉ ଟିକେ ତୁଇ ମଗାନ। ହଁ। ବହୁତ ନ କଥା ଲାଗୁଛେ। ହଁ। ରଖୁଛେ, ରଖୁଛେ। ଫୋନ କରିଦେଲା ତୋର ବୋଉ। ହଁ ତ। ଯେ କେନ୍ତା ଅଛନ୍ ବୋଉ ଘରେ ଅଛନ୍? ହେଁ? ହଁ, ଠିକ୍ ଅଛେ, ଭଲ ଅଛେ। ମାର ଛକେ। ମାର ଛକେ। ଆବେ, ମାଗ ବେ, ମାଗ। ଏ ମାଗ, ମାଗ। ଦାଦା ହାତେ ପିଅ, ବୋଉକେ ଲାଗବେ, ନି ଜାନି। ଏ ମାଗ ବେ, ମୋର୍ ନା ଧର୍। ଯା ବେ, ମାଗ ବେ, ମାଲ ମାଗ। ଓରା ହାଫ ପେଣ୍ଟ ମାରୁ। ଦା। ମାଗ। ଶୁଣୁଛୁ କି ନି? ଆଜ୍ଞା। ହଁ। ଦିଅ, ହଁ, ଜୟ ନିଦାନ। ହଁ। ଏ ମା ପୁରା କ୍ରସ୍ ଦିଲ, କ୍ରସ୍ ପୁରା। ପୁରା ମାଝି ଗଲା ପିଲେ ପିଟୁ ମନ ନେଲେ ମୁନି। ଆନୁଛନ୍, ଆନୁଛନ୍। ଏ ମାଝି କାଁ କରୁ? ଏ, ଦା, ଦା, ଦେ, ଗିଲାସ, ଗିଲାସ। ଆନଲୋ, କେତେ ସାଇଜ ବାଲା? ଗିଲାସ ରେ, ଗିଲାସ। ଗିଲାସ ବେ, ଗିଲାସ ମାର, ଗିଲାସ। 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 ସାଲା ଦୁକାନ ଦେଇଛି। ମାଗ ବା, ଗିଲାସ ମାଗ, ଏ ଦେ, କୁମାନ। ପୁରା ହାଫ ପେଣ୍ଟ ବାବା। ଏ, ଆନ ବା। ଏ ପ୍ୟାଣ୍ଟ ପୁନା ନାଇଁ ନୋ। କର, କର ବା। ବସ୍ ଦା। I'm this is forget to get ପୁରା ଫ୍ରେଶ ପିମା। ବସ୍। ପିମା, ପିମା। ପିମା। ତୁମେ ଦେ, ଏଟା କାଁ କିନ, କାଁ କରୁଛ ଏଟା? ଘରେ ଏଟା ଦୁଧ ଲୋକ ମଦ ଇନ ଏଟା ବିକୁଛ। ପୁଲିସ ମତେ ଧରଲେ, ମଦ ନିବି କରି ବାହାରେ ବିକୁଛି, ବହୁତ ମାର ଦେଲେ। ପୁଲିସ ମତେ ବୁଆ ବଲସି। ପୁଲିସ ମତେ ବୁଆ ବଲସି। ଏ, ପେକ୍ କର, ପେକ୍ କର। ଦୁଇ ପେକ୍ ଆନ। ଧର, ପେକ୍ କର। ଦୁଇ ପେକ୍ ଆନ। ପେକ୍ କର। ଏ, ପେକ୍ କର। ଭାଙ୍ଗମା, ଫାଟି ଗଲେ ଭାଙ୍ଗମା। କେତେ ହେଲା, କେତେ ହେଲା? 379 ଟଙ୍କା। ମିକ୍ସଚର ଖାଇଲ 10, ବଏଲର ଖାଇଲ 20। 379 ହେଲା ବୋ। ହେଲା ନା, ଧୁମ୍ ଖାଇଛ ତମେ, ମଦ ଲାଗ, ମଦ ନିଶାରେ ଜାନି ନି ପାରବା। ମଦ ତମକୁ ପିଇ ଦଉଛେ। ପଇସା ମାଲ ଛାଡ଼। ମାଲ ଛାଡ଼ ପଇସା। ପଇସା ମାଲ ଛାଡ଼। ଫୋନ କରୁଛେଁ। ହ୍ୟାଲୋ। ବହୁ ଜୁହାର। ନାଇଁ, ଆମେ ଇଟା ମନ୍ଦିର୍ ନ ଅଛୁଁ। ମନ୍ଦିର୍ ନ ଅଛୁଁ। ଏଟା ମାକଡ଼ କେଁ ବୋ? ମାକଡ଼ ଗଲା ମେଲ୍ ଦିଶୁଛେ ମୋର୍ ଆଖି। ହଁ, ହେଲା, ହେଲା, ହେଲା। ପୁରା ଅନ୍ଧାର ଲାଗିଲା ନା ବୋ। ମାର, ମାର, ମାର। କହିଲି ତ, ମାର, କହିଲି ତ, ମାର, ମାର। ଅଧା କେଜି, ହଁ, ପୁଟା ନେମି, ପୁଟା ନେମି। ପୁରା ମାର। ଚେସ୍, ଏ, ଚେସ୍ କର। କୁକୁରା ପୁଟା ନେମି। ଦାଦା, ଚେସ୍। ଏ ପୁରା କୁଲଡ଼ ପିମି ମୁଇଁ। ପୁରା ଫୁଲ। ହଁ, ହଁ। ଦାଦା। ହଁ? ହଁ, ପଇସା ଦିଅ, ଚାଲ, ତୁଇ ଚାଲ, ତୁଇ ଚାଲ ଭାଇ। ଗା, ଗା, ନା ରେ, ଗା। ମଦ ଭାଟି ମା ଡାକ୍ତର ଖାନା ରେ, ଓଷ ମୋର ମଦ ଚାଖନା। क्या बात, क्या बात, ଏ ମାଝି ନେଇ ଦେଲା ମତେ ଧରା ରେ, ଜବରଦସ୍ତି। କାଣା ହେବା ଜାଣିଛୁ କି ନି ଦାଦା? ହଁ, ଚାଲ ଯୋ, ବହୁତ ପିଇ ଦେଲା ଆଜକା। ଚାଲ, ହଁ ଭାଇ, ପୁରା ସିଓର ଯିମା। ରହ ରେ, ମୋର୍ ଗୁରୁ କେ ଧରସି ତା। ଏ ଭାଇ, ଅଟକ, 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 ପଇସା ଦିଅ, ପଇସା। ଓ ଭାଇ, ପଇସା ଦିଅ, ପଇସା। ପଇସା ଦିଅ। ପଇସା ଦିଅ, ବୋଲୁଛ କାହିଁକି? କାଁ ବୋଲତେ, କାଁ ବୋଲତେ, ଧର, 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 ଧର। ପଇସା ଦିଅ ଗୋ। ପଇସା, ପଇସା। ମେହରାନ, ମେହରାନ। ଏ ଧର, ଧର ବେ। ମେହରାନ କାଁ ବୋଲଛେ? ଆରେ ମୋଟା ପଡଲା ନ। ଏ ଧର, ବେଟା କେ ପଇସା। ପଇସା, ପଇସା।